ኦሪት ዘኢያሱ ምዕራፍ 7። ወአበሱ ደቂቀ እስራኤል ዐቢየ አበሳ። ወነሥአ አካን ወልደ ከርሚ ወልደ ዘንበሪ ወልደ ዛራ ዘእምነገደ ይሁዳ እምዘአሕረሙ። ወተምዐ እግዚአብሔር ላዕለ ደቂቀ እስራኤል። ወፈነወ ኢያሱ ዕደወ ውስተ ጋይ እምኢያሪኮ እንተ መንገለ አዊን መንገለ ጽባሒሃ ለቤቴል። ወይቤሎሙ ዕርጉ ወረአይዋ ለጋይ። ወዐርጉ እሙንቱ ዕደው ወረአይዋ ለጋይ ወገብኡ ኀበ ኢያሱ ወይቤልዎ ኢይዕርግ ኵሉ ሕዝብ አላ 20 አው 30 ዕደው ይዕርጉ ወይትቃተልዋ ለይእቲ ሀገር ወኵሎሰ ሕዝበ እግዚአብሔር ኢትሰድ ህየ እስመ ውሑዳን እሙንቱ። ወዐርጉ እምሕዝብ ዘየአክሉ 30 ወአንትዕዎሙ ሰብአ ጋይ ወጐዩ እምቅድመ ገጾሙ ወቀተሉ እምኔሆሙ በውስተ ጋይ 36 ዕደወ። ወእምዝ ዴገንዎሙ እምኀበ አንቀጽ እስከ አጥፍእዎሙ ወቀተልዎሙ በውስተ ሙራድ። ወደንገጸ ልቦሙ ለሕዝብ ወኮነ ከመ ማይ። ወሠጠጠ አልባሲሁ ኢያሱ ወወድቀ በገጹ ውስተ ምድር ቅድመ ታቦቱ ለእግዚአብሔር እስከ ሰርክ ውእቱ ወሊቃናቲሆሙ ለእስራኤል ወወደዩ መሬተ ውስተ ርእሶሙ። ወይቤ ኢያሱ ገነይኩ ለከ እግዚኦ እግዚኦ ለምንት አዕደዎሙ ገብርከ ለእሉ ሕዝብ እምዮርዳኖስ ከመ ታግብኦሙ ውስተ እዴሆሙ ለአሞሬዎን ወከመ ያጥፍኡነ ሶበ ኀደርነ ወነበርነ ማዕዶተ ዮርዳኖስ እግዚኦ። ወምንተ እንከ እብል ናሁ ሜጠ እስራኤል ዘባኖ ኀበ ፀሩ። ወእምከመ ሰምዑ ከነአን ወኵሎሙ እለ ይነብሩ ውስተ ዛቲ ምድር የዐግቱነ ወያጠፍኡነ እምድር ወምንተ ንሬሲ ለስምከ ዐቢይ። ወይቤሎ እግዚአብሔር ለኢያሱ ተንሥእ ወለምንት ትወድቅ አንተ በገጽከ አበሱ ሕዝብ ወክሕዱ ኪዳንየ ዘተካየድኩ ምስሌሆሙ። ወነሥኡ እምዘሕሩም ወሰረቁ ወወደዩ ውስተ ንዋያቲሆሙ። ወኢይክሉ እንከ ደቂቀ እስራኤል ቀዊመ ቅድመ ፀሮሙ ወይመይጡ ዘባናቲሆሙ ቅድመ ፀሮሙ እስመ ርጉማነ ኮኑ። ወኢይደግም እንከ ሀልዎ ምስሌክሙ ለእመ ኢያውፃእክሙ እምኔክሙ ዘርጉም። ተንሥእ ወቀድሶሙ ወበሎሙ አንጽሑ ርእሰክሙ ለጌሠም እስመ ከመዝ ይቤ እግዚአብሔር አምላከ እስራኤል ዘሕሩም ሀለወ ውስቴትክሙ ወኢትክሉ እንከ ቀዊመ ቅድመ ፀርክሙ እስከ ታሴስሉ እምኔክሙ ዘሕሩም። ወይጌሱ በጽባሕ ወይትጋብኡ ኵሎሙ በበሕዘቢሆሙ ወሕዝብ ዘአርአየ እግዚአብሔር ላዕሌሁ ለይትፋለጡ በበነገዶሙ ወይቁሙ ወነገድ ዘአርአየ እግዚአብሔር ላዕሌሁ ለይትፋለጡ ወይቁሙ በበቤቶሙ ወቤት ዘአርአየ እግዚአብሔር ላዕሌሁ ለይትፋለጡ ወይቁሙ በበብእሲሁ ወብእሲ ዘአርአየ እግዚአብሔር ላዕሌሁ ለያውዕይዎ በእሳት ሎቱ ወለኵሉ ዘዚአሁ እስመ ክሕደ ኪዳኖ ለእግዚአብሔር ወገብረ ኃጢአተ ላዕለ እስራኤል። ወጌሠ ኢያሱ ወአስተጋብኦሙ ለሕዝብ በበሕዘቢሆሙ ወአስተርአየ ላዕለ ሕዝበ ይሁዳ። ወተፈልጡ ሕዝበ ይሁዳ በበነገዶሙ ወአስተርአየ ላዕለ ነገደ ዛራ በቤቱ ወአስተርአየ ላዕለ ቤተ ዘንበሪ ወተፈልጠ ቤተ ዘንበሪ በበብእሲሁ። ወአስተርአየ ላዕለ አካን ወልደ ከርሚ ወልደ ዘንበሪ ወልደ ዛራ ዘእምሕዝበ ይሁዳ። ወይቤሎ ኢያሱ ለአካን ወልደ ከርሚ ወልድየ አእኵቶ ለእግዚአብሔር አምላከ እስራኤል ወእመኖ ወአይድዐኒ ምንተ ገበርከ ወኢትኅባእ እምኔየ። ወአውሥኦ አካን ለኢያሱ ወይቤሎ አማን አነ አበስኩ ቅድመ እግዚአብሔር አምላከ እስራኤል ከመዝ ወከመዝ ገበርኩ። ሶበ ርኢኩ በውስተ በርበር ልብሰ ዐስቅ 1200 ጠፋልሐ ብሩር ወልሳን አሐቲ እንተ ወርቅ ተአክል 50 ዲድርክመ ወተውላጣ ፈተውኩ ወነሣእኩ ወናሁ ሀለወ ድፉነ ውስተ ደብተራየ ወጠፋልሐ ብሩርኒ ሀለወ መትሕቴሁ። ወፈነወ ኢያሱ ደቆ ወሮጹ ኀበ ትዕይንት ውስተ ደብተራሁ። ወሀለወ ዝኩ ድፉን ውስተ ደብተራሁ ወብሩርኒ ሀለወ ምስሌሁ መትሕቶ። ወአውፅኡ እምውስተ ደብተራሁ ወወሰዱ ኀበ ኢያሱ ወኀበ ኵሉ ሊቃናተ እስራኤል ወአንበሩ ቅድመ እግዚአብሔር። ወነሥኦ ኢያሱ ለአካን ወልደ ዛራ ወለውእቱ ብሩር ወለውእቱ ልብስ ወለይእቲ ልሳን እንተ ወርቅ ወወሰዶሙ ውስተ ቈላተ አኮር ለአካን ወለደቂቁ ወለአዋልዲሁ ወለአልህምቲሁ ወለአባግዒሁ ወለአእዱጊሁ ወለደብተራሁ ወለኵሉ ንዋዩ ወወሰዶሙ ውስተ ዔሜቃኮር። ወይቤሎ ኢያሱ ለአካን ለምንት ሠረውከነ ለይሥሩከ እግዚአብሔር በከመ ዮም። ወወገርዎ በእብን ኵሎሙ እስራኤል ወአውዐይዎሙ በእሳት ወወገርዎሙ በእብን ወአቀሙ ሎቱ ሐውልተ እንተ እብን እስከ ዛቲ ዕለት። ወአኅደገ እግዚአብሔር መንሱተ መዓቱ ወበበይነ ዝንቱ ሰመዮ ዔሜቃኮር እስከ ዛቲ ዕለት።